ክርን ሰእዮብ። እላ ክርንኩም ክርን ሰእዮብ ታ። አሰላሙ ዐለይኩም ወረሕመቱላሂ ወበረካት። መርሐበ ብኩም ሓይሳም መተንስየት ራድዮ ሰእዮብ። ዮም ጅምዐት 10 እብሪል 2026፣ እሊ ለተሌ መዋዲዕ እንዴ ጸበጥነ ማጽአምኩም ህሌነ። ሰልፍ፣ በርናምጅ መስኡል መንቱ? ናይ ዮም በርናምጅ መስኡል መንቱ ሳብዓይ ክፋል ፊቃዶ ሙክተጠፊን፣ ሽዩኽ፣ አቅሽሽቲ፣ ሰሐፊይን፣ ኤምረት ዕልም ወሙደርሲን እብ ሑድ አዘዖታት። እት ናይ ዮም ታሪክ ቅሰስ እክትጣፋት ሐቴ፣ ቃዲ ሼክ መሐመድ መራነት፣ ክልኤ፣ ቀሺ ዶክቶር ተክለአብ መንግስተአብ፣ ሰለስ፣ ሰሐፊ ዮሱፍ መሐመድ ዐሊ። ካልኣይ መውዱዕነ በርናምጅ እብ ሉቀት ሕዳረብ እግል ንቀድም ቱ። አስክ በርናምጅነ እንከልስ ሙታብዐትኩም እት እንስኤ፣ አዜ ሐቆ እላ ሐጫር መትዐደይት ሙዚቀት እት በርናምጅ መስኡል መንቱ እግል ነሓልፈኩም ቱ። መስኡል መን ቱ? መርሐበ ብኩም ሓይሳም መተንስየት በርናምጅ መስኡል መን ቱ። ምን እሊ እንዴ አትሌና፣ ፊቃዶ ሰሐፊይን ወፈናኒን እብ ሑድ አዘዖታት ሐንቴ ለትብል አርእስ ለአዳለ መውዱዕ፣ ዮም ሳብዓይ ክፋል እግል ንቀድም እግልኩም ቱ። ምስል ሰሐፊይን ወፈናኒን ብዝሓም ዳርሳም፣ ቁዳት፣ መዐልሚን፣ መሻይክ፣ አቅሽሽቲ ወዶክቶራት ቅጡፋም ክምቶም ኩሉ ለለአምረ ሐቂቀት ተ። ክትሌ ናይ ዮም ሳብዓይ ክፋል፣ ፊቃዶ ቃዲ መሐመድ መራነት፣ ቀሺ ዶክቶር ተክለአብ መንግስተአብ ወሰሐፊ ዩስፍ መሐመድ ዐሊ ለከስስ ሐጪር ተእሪክ እብ ሑድ ዘዖታት እግል ንርኤ ቱ። መታብዐትኩም እንሴ። ቃዲ መሐመድ መራነት ንሱር፣ ምን ዋልዳዩ መራነት ንሱር አሚር ወዋልዳይቱ ግሳስ ዑስማን አዳለ ገብረማርያም፣ ሰነት 1844 ክሜ ለልትበህል ንኡሻይ ድጌ ምን ደገጊት ዋዝንተት ዲቡ ትወለደ። እለ ምን ከረን 15 ኪሎ ምትር ለራይመት ክሜል ለትትበህል ዐድ፣ ለምን ቀቢለት ቤት መዕላ ለልትወለድ አብዕቡ፣ እብ እሙ እቡ ለሰሜት እት ገብእ፣ ዋልዳዩማ ምን ቀቢለት ቤጁክ ቱ። ቃዲ መሐመድ መራነት ክልኦት ሐው መሐሙድ ወእድሪስ ትወለዶ ምስሉ። ህቱ ንኡሽ እት ህላ፣ እት ዋዝንተት ከልወት ሼክ መሐመድ ዐሊ ዘሮም ቀረ ዐለ። እት ሰነት 1962 ህዬ ከረን እንዴ አታ ተዕሊሙ ዋሰለ። መጥመጦር መድረሰት አካዳምየት እት መዕሀድ ለአደርስ ዐለ። ወእብሊ ህዬ፣ ምስል ኩሎም እተ መዕሀድ ለአደርሶ ለዐለው መዐልሚን ወመሻይክ ዕላቀት ሰኔት አሰሰ። እብ ፍንቲት፣ ምስል ቃዲ አቡበከር ሳሌሕ ትርድት ዕላቀት እንዴ ወደ፣ ሙጅተመዕ ለከድም መሳይል እቱ ሸቄ ዐለ። መሐመድ መራነት ቃዲ ዲብ እንቱ፣ ምስል ጀብሀት ተሕሪር ንዙም ሰበት ዐለ። እት ዮም 8 ዲሰምበር ሰነት 1967 ሕኩመት አቶብያ ጸብጠቱ ወሰጅነቱ። ዲብ ከረን እተ ስጅን ዐደቅብ ልትበሀል ለዐለ ሰነት ታመት ሰጀነ። ለፍርድት እተ ዐለት ሰነት ስጅን ክም አትመመ፣ እት ሰነት 1969 እተ በዲር ደርስ እቱ ለዐለ መዕሀድ እስታዝ ገብአ። እት ሰነት 1971 መድሐኒት ኤሎስ መሐመድ ኖር ለትትበህል አወላይት እሲቱ ሀዳ፣ ወዲብ ሰነት 1973 ዐብደርሕማን ትበከረው። ሐቆ እላ፣ እት ዮም 26 ዲሰምበር ምስል ሰብዕ ብዕዳም ሰጀና ወሐምስ ሰነት ፈረዳ። ምነ ሐምስ ሰነት፣ ሰለስ ሰነት ወሰር እት ስጅን ዶል አዶራ፣ እት ሰነት 1977 ከረን ተሐረረት ወምን ስጅን ፈግረ ወሽቁሉ አንበተ። እት ሰነት 1985 እት መሐከመት ሸሪዐት ዐሊ ግድር ቃዲ ትየመመ። እት ሰነት 1988 ዐሊ ግድር ወደዋሀ ሰውረት ክም ጸብጠቱ፣ እባሁ አዜማተ ቁርደት ቃዲ ገብአ። ወምን ሰነት 1988 አስክ ሰነት 1990 እት መዲነት አቁርደት ቃዲ እንደ ገብአ ሸቀ። ቃዲ መሐመድ መራነት እት ከረን ወግንዳመ ቃዲ እንደ ገብአ ሻቂ ቱ። እት ዮም 24 ማዮ ሰነት 1991 እት ኤረትርያ ለትረአ ተቅይር ወሸዐብየት፣ እግል ኤረትርያ ወሸዐባ እት ሐንቴ ምልከ ክም አቴቶም፣ ክልኦት ወርሕ እንዴ ኢተአተምም፣ እት ዮም 17 ወርሕ ሰብዕ ሰነት 1991 ምን መዲነት ከረን ምን ቤቱ ቀጥፈዉ። እሊ ዮም ሸዕብየት ንኡሽ ወዐቢ ወአንስ ወጠብዐት እንዴ ኢትፈርግ ምክራዩ ተአቀዌል ህሌት ሸዐብ እብ ቃዲ መሐመድ መራነት እንብቱቱ ተ። ሐቆ ላት ወርሕ አብሪል ሰነት 1992 ህዬ፣ ሰማን ምን ዑለማእ ሙስሊሚን ክሪጂን ስዑድያ እግል ቃዲ መሐመድ መራነት አትዐሬቶም። ወምን እለ ግድም ሸዕብየት አግሀዘት ቀጠለቀት ወኩለ ለወጠን እት ስጅን በደለታ። ቃዲ መሐመድ መራነት ክመ እት ለዐል ዛክራመ ለህሌነ፣ ደነግብ ስቲናት ወአወል ሰብዒናት ምስል ሰውረት ተዓወንከ እንዴ ትበህለ ሕኩመት አቶብያ ክልኤ ዶል ሰጅነቱ። ክልኢተን ህዬ ለአወላይት ፍርዱ እንዴ አትመመ ምን ስጅን ፈግር ዲብ ህላ፣ ለካልኣይትመ እንዴ ትፈረደ ቅሩብ ዲብ ሀላ፣ ስጅን እግል ለአትምም፣ እት ሰነት 1977 አቶብያ ምን ከረን ፈግረት ወህቱመ ምን ስጅን ፈግረ። እት መደት ሕክም መሊክ ሀይለስላሴ ሰነት 1969 ልትጸበጥ እት ሀላ ቃዲ መሐመድ መራነት፣ እት እዴሁ ርሳለት ናይ ሰውረት ርክብት ተ፣ ወዐድ ጸዕዳ እንዴ ጸብጠው ሰጀነ ወትፈረደ። ዲብ ዮም 17 ወርሕ ሰብዕ ሰነት 1991 ሸዐብየት እንዴ ጸብጡ ላኪን፣ ሚ ተ ጀሪመቱ ኖሱ እምርት ኢኮን። ቃዲ መሐመድ መራነት፣ አስክ ክፍለት ሰነት 1997 እት ስጅን ካርሼለ አስመረ ዐላ ልትበሀል። ሐቆ እለ ላኪን ረእዮ ለቦ ሰማዩ። ግድም ምን ሞቱ ኢትደሌት ወሐዮቱ 30 ሰነት ወሀደ ሀላ። አካኑ ህዬ፣ እለ ለእንዴ ገሌት ዲብ አያ ክም ከሬ ለኢትትአመር ሸዐብየት ሌጠ ተአምረ። ቅሰት ቃዲ መሐመድ መራነት፣ እበ እት ከረን፣ ዐሊ ግድር አቁርደት ወግንዳዕ እግል ሸዐብ እብ ዐድል ለሐክመ ለዐላ፣ እብ አሰይድ ዐብደልፈታሕ ፈኪህ አሕመድ ከሊፈ ዐብደላ ለትከተበ ክታብ ምን ዐረቢ እት ትግርኛ ትርጁም ሀላ። እትለ መደት ቅርብት ህዬ፣ ልብ ትግርኛ ለተርጀመ ቅሰት ቃዲ መሐመድ መራነት፣ እት መጥበዐት እም ክሉ እንዴ ትጠበዐት እግል ትትነሸር ቱ። ጽበጥ ናይ እሊ ክቱብ ሐጪር ምን እሊ ክታብ እሊ ለትነሰአ ቱ። ቀሺ ዶክቶር ተኽለአብ መንግስተአብ እት ዮም 12 ዩንዮ ሰነት 1963 ምን ዋልዳይቱ አሰይዳ ተቀበሽ ፍስሐጼን ወዋልዳዩ መንግስተአብ ዮሐንስ እት አስመረ ትወለደ። አስክ ሰነውየት እት ካምቦነ አስመረ ሐቆለ ደርሰ፣ እት ሰነት ድራሰት 1985/86፣ አስክ ሰነት ድራሰት 1990/91፣ እት ጃምዐት ጂማ አቶብያ እብ መጃል ዓፍየት ትከረጃ። እሊ ሐጪር ተእሪክ ቀሺ ዶክቶር ተኽለአብ መንግስተአብ፣ ካትብ፣ ሐኪም፣ ካህን ወእስታዝ እግል ዝያድ አርበዕ ሰነት እት ስጅን እት ሐንቴ ለትብል አርእስ፣ ሰሕፊ ሬድዮ ኤስቢኤስ በየነ ሰመሬ፣ እት ሰነት 2018 እት ሸበከት ፔን ኤረትርያ ለከትበዩ ክቱብ ምኑ ለትነስአ ቱ። ጅምዐት ዮም 19 ኖቨምበር ሰነት 2004 ውዛረት ዓፍየት እት እስብዳልየት ኦሮታ እጅትማዕ ናይ ውዛረት ዐላላ። አንፋር ውዛረት ዓፍየት ላቶም ቀሺ ዶክቶር ተኽለአብ መንግስተአብ ወመስኡል እስብዳልየት ሓለት ነፍስየ ኤረትርያ ቀሺ ዶክቶር ፍጹም ብርሃን ገብረንጉስ እተ እጅትማዕ እግል ልሻርኮ ዐለት እሎም። ቀሺ ዶክቶር ፍጹም ብርሃን ገብረንጉስ ምን ገጽ ምሴ ተቅሪር እግል ልቀድም ዐለት እሉ፣ ወእብሊ ዲብ እጅትማዕ ሹሩካም ለዐለው ምጸቱ እብ አኖካይ ልታከው ዐለው። ክክየ ቀሺ ዶክቶር ፍጹም ብርሃን ምን ደቃይቅ ሰዓት ሐልፈት፣ ህቱ ላኪን ኢመጽአ። ቀሺ ዶክቶር ተኽለአብ እብ ኢመጽአት ቀሺ ዶክቶር ፍጹም ብርሃን ዝያድ እግል ልሻቀል አንበተ። ቀሺ ዶክቶር ፍጹም ብርሃን እተ እጅትማዕ እግል ልሻርክ እንዴ ገይስ፣ ዐዱ ወመልህያሙ እንዴ ልትፋኔ፣ ምን ገበይ አንፋር አምን አቅጠጠፈዉ። ክም ኩሎም አብርያእ ዘንቡ ሕክሙ እንዴ ልትአመር፣ እት ስጅን 17 ሰነት እዱር ሀላ። ለዲብ ቤት ክስታን ለዐላ ናይ ክል አምዕል ሐረካት ደማር፣ ሕኩመት ወመክተብ መንበሪ ፓትርያርክ ኦርቶዶክስ ተዋህዶ ክቱቡ ወልኡኩ ለዐለው ምን ቅሩብ ታብዕ ለዐለ ቀሺ ዶክቶር ተኽለአብ ብቆት ሻበቱ ክም ህሌት ለአምር ዐለ። ቀሺ ዶክቶር ፍጹም ብርሃን እተ እጅትማዕ ክም ኢሐድረ፣ እት ሑሁ ንኡሽ አሰይድ በረኸት መንግስተአብ እግል ለአተስል ምነ አካነ እጅትማዕ በረ ፈግረ። እተ መደት ለሀ ዲብ ኤረትርያ ሞባይል ለዐለ እሎም ሑዳም ዐለው። እት ተለፎን ሳብት ናይ ቤት እንደ አተሰለ፣ ቀሺ ዶክቶር ፍጹም ብርሃን እት እጅትማዕ እንደ ሐድራ ተቅሪር እግል ልቀድም ዐለት እሉ። አስክ አዜ ላኪን ኢመጽአ። እለ ለህሌነ ዲበ ሓለት ቃዊ ሀይሌከ ቴለሉ ዲለ አማነትከ ቤለዩ። ወባሁ ቀሺ ዶክቶር ተኽለአብ እለ ሐብሬ ዲብ በረኸት ሑሁ ክም ሓለፈ እት ቃት እጅትማዕ ተ። ኖሱ ቀሺ ዶክቶር ተኽለአብመ ምነ እጅትማዕ ዐዱ እንዴ ኢለአቀብል፣ እት ነፍሰ ለአምዕል ቀጠፈ ወእሊቱ አስክ አዜ እምበል ሸክወት ወፍርድ ዝያድ 17 ሰነት ዲብ ስጅን ካርሼሊ ልትዐዘብ ሀላ። ቀሺ ዶክቶር ተኽለአብ መንግስተአብ ተንቀሳቃሲ መጽሐፍ ቅዱስ እት ሐንቴ ለትብል ርእስ መጀለት መገዲ ህይወት ሰነት 2018 እተ ነሽረቱ ክቱብ፣ ቀሺ ዶክቶር ተኽለአብ አምበላመ እት መጃል ዓፍየት ለሀበያ ክድመት እሊ ለተሌ ካትብ ቱ። አርእስ በሐስ መጽሐፍ ቅዱስ፣ ወንጌል ጥዑም ዜና፣ ራእይ ወብዕድ 17 ጥብዓት እንዴ ጠበዐያ ለትነሸረያ ተን። ለበዝሐት መጀለት መካነ ህይወት ፈግር ለዐለ ክቱብ ኖሱ ለከትበዩ ቱ። እምበል እሊመ፣ እት ጥብዓት ለኢበጽሐ 13 ዐባዪ ወነኣይሽ አክትበት ካትብ ቱ። አምበል ለናይ እምነት ወእጅትማዓት ለከስስ መትነፍዖት ከሊማት ጃዝብየት ለቡ ለትፈናተ ክቱብ ቀሺ ዶክቶር ተኽለአብ ለከትበዩ ቱ። እት መደት እቅትጣፉ መሐርር ጀሪደት ጽጌናይ ለዐለ ሰሐፊ ዩስፍ መሐመድ ዐሊ እት አስመረ ለትወለደ ወለዐበ እት ገብእ፣ ሐረ ላኪን እግል መድረሰት እት ሱዳን ነብር ዐለ ወዲበ ደርሰ። በር ሱዳን፣ እት መድረሰት ካምቦኒ እንዴ ደርስ ዎሮት ምን ናሽጢን አንፋር መሕበር ጠለበት ኤረትርዪን ገብአ። እት ሰነት 1978 እት ቅያደት መሕበር ጠለበት ተሐረ። ወዲብ ሰነት 1979 ህዬ፣ በር ሱዳን መስኡል ፈሬዕ በር ሱዳን እንዴ ገብአ እግለ መሕበር መርሐ። ሐቆላ ሰነት 1991 እት ኤረትርያ ለትረአ ተቅዪር፣ ምን ሱዳን ኤረትርያ አቅበላ። ጀሪደት ጽጌናይ ካልእ ዶል እንዴ ትነዘመት ክምሰል አንበተት፣ መሐርር ናያ ሰሐፊ ዩስፍ መሐመድ ዐሊ ገብአ። ለዲብ ስልጠት ለዐለው ስያሲኒን ጀብሀት ሸዕብየት ክምሰል ትፈናጨለው ወእትፋቅ እንዴ ሐግለው፣ እደዮም ዲብ ሕድ ዶል አሸረው እቡ። ሰሐፊ ዩስፍ መሐመድ ዐሊ ምነ ሰልፍ ጀሪደት ጽጌናይ ምስል መሐሙድ ሸሪፎ መቃበለት ለወዳቱ። መሐሙድ ሸሪፎ ወዚር ሕኩማት አቃሊም እት እንቱ፣ ምነ ድድ ሕር ሰሓፈት ለዐለው ቱ። እተ ስድት ወጨባብ መርሐለት ለእምበሌሃ ጀሪደት ብዕደት እግል ተህሌ አለቡ ልብል ለዐለ ጀሪደት ሐዳስ ኤረትርያ ክም ጠልመቱ፣ እተ ልትዐዳወየን ለዐለ ጀራይድ ካስ ረአዩ እግል ለሀብ አንበታ። ሐቆለ ናይ ሸሪፎ፣ ሰሐፊ ዩስፍ መሐመድ ዐሊ ጀሪደት ጽጌናይ ለወደየ መቃበለት፣ ለበዝሐው መጅሙዐት 15 ናይለ ንዛም እብ ጀራይድ ካስ እንዴ አቅበለው መቃበላት ወደው። ሰሐፊ ዩስፍ መሐመድ ዐሊ ምነ አምዕል ለትቀጠፈ እስክ እለ እተየ ሀላ ለደልዮ አለቡ። ሓይሳም መተንስየት በርናምጅ መስኡል ምንቱ። ፊቃዶ ሰሐፊይን ወፈናኒን እብ ሑድ አዝዖታት ሐንቴ ለትብል አርእስ፣ ሳብዓይ ክፋል ፊቃዶ ቃዲ መሐመድ መርአያነት፣ ቀሺ ዶክቶር ተኽለአብ መንግስተአብ ወሰሐፊ ዩስፍ መሐመድ ዐሊ ለከስስ ሐጪር ተእሪክ እብ ሑድ ዝዖታት ሳብዓይ ክፋል ዲብለ ታምም ሀላ። ሳምናይ ክፋል ተትመጽእ ሳምን እግል ልትቀደም እግልኩም ቱ። እስኩ ደሐን ወሰላም ሐደግናትኩም። አሽበ ኪርናን ከክ ዒማባና ከክ ሐውዳባና ኡን ትብዳዌት በርናምጅ ሬድዮ ሰእዮብ እዩ። እን በርናምጅ አሬ በዶያኔካ ሸልክ ዶር ኪበሪን። እን በርናምጅ ክሲኒ በአምሴ እባብክና በሪ ወባብክና አሬ ኦስሞ አብዬ ሶይኖን ታዩ ወእምሮስዋ ወኤንድዌ አሬ ሆይ ፈራኢከትዬ ወአቅሊሞስዋ። አሬ እንሻአላህ አብዬ ኦስሞ ሶይኖ እንታዩ። ኮይስ፣ አሰይድ አባንድ ሆከ በርሆከ። አይዋ፣ አኔ መሐመድ ዐሊ ኢብራሂም ዐሊ እየድንሄምና። መሐመድ ዐሊ ኢብራሂም ዐሊ እየድንሄምና፣ ወአቅሊም ጋሽ በርካይ ትምዲርያይ አሬ አቆርደቱ አንዱ አብርሂምን ድወ እትዮዲነ ተክርሬተ ዶ። ወአኔ ብቅ ቶክ አሽረኘታይ አሰርዮ። ኮይስ፣ አሰይድ ኢብራሂም፣ አነ ጠናን አንድ ሆካ ቶክተኒ፣ ተሃላ ትልአጅ ኢኔት። ከክ አየሽታነት ሄና ወናን ሃሎክና ያረ። ወላሂ፣ ተሃላ ትልአጅ ኢኔት፣ ጠብዐን ከሱ እክቴኒ ወበራብ ኤፊ ወጅዋብ ኤፊ። ላጅኢን ኤኔነ ኡስሙ ሀንዳይብ ኪኬ። ወጠኖን እሽት ላጂ ንስሀይስ። ላጂኒ ትተምተየ ሸልክት እኮ የውን ሆካ ወብየክ ሸጋማታ አርሂብት የኤታ አሬ ያነ ሸጋ ጉዳብ ሶዳኔ ብክይሀ። እነ ወምሂን ኦናይ አንን አማግ አየሽናይ ኔፊ ወአማግ ኔፊ ላኪን ኡንዳም ዲክታቶሪ ዌሬዮን እሰቢ ታይ አጅብረማበ። ኤን እከቴብ እሰቢ ሀንን እላጅኢኒ እብ ነበሮናይ ኔፊ ብኡሸብ፣ አማግ ሃል ሆዮን ኤፍየት ተውን አሬ፣ ከሱ በራብ ኤፊ ወጅዋብ ኤፊ እክቴኒ። አንን አሬ አማግ ኔፊ። አማግ ኔፊዬ ከን ሐምድልላህ ህድያ ታይ አስብራበ። ወስብር አሬ ኦዲን ጉላቡ። ናና ትትየድኔ ብከትዬ ከሳን ሀንን አሬ ያእነ ላጅኢኒ ኔፊ እክናያን ጠቅጠቅ ጓራድ አሬ ሂዳብ ኔስጤ ብከትዬ ከን አላህ አንሲሪኖን ታይ አግድሪኒ። ሀንን ከሳን አሬ ሂዳብ አንስረምናዬ ብከትዬ ወሃል እሽቦቢ። ላጂ ኤኔን አሬ ውስሞ ሀንዳይብ ኪኬ። ላጂ አርዶክ ወጠኖክ እሽቲት ኤተዬ ቦዶር፣ ያኒ በሩከ ዲመ እማቱ ወህይ አየሽታይት ኤፍዬ በሰቢ፣ እማቱ ወህይ አየሽተ አሬ ዲመ ንቁስ ቀትዬ በሰቢ፣ ኖም ሂን ኦን ሀነን አማግ ኔፊ። ላኪን ናድ ኔቢ። ኡንዳም ሀሩድወ ዳርወ እከትዬ ብሰቢ፣ ሀንን አራእ ኔብዬ ታይ ክን ሀሩ። ሀንን በስ ያኔ ጀዲድ ሕኩማት አሬ ቴፍእ ዲን ሆናን ተኩመት ቱን አሬ፣ ኢንሻአላህ አሬ ሽቦብቲታ አብዬ ወሀይ፣ አብዬ ሀይዲኔናይ አሬ እዳይብ ቶን ቢእኮሳ አንዴ። ኮይስ፣ ጣ አነ ናን አንዲነ ቶክተኒ፣ አነ ሱአል ቶክ ገደመ አንድዬ፣ አሬ ናናቱ፣ ት መድረሳት ባቢ፣ ት መድረሳ ላጅኢኔ ከክ አየሽቴነ ወከክ አድርስተነ። ወላሂ፣ ጠብዓን አኒ፣ ት መድረሳ ዳይብ አየሽነይ አንዲ ወአማግ ኔፊ። ት መድረሳ ምስኪን ኤፊ ወእበሪ ዳይብ አድርሲኒ፣ እግርሺሶ ሀን አድርሲኒ። ላኪን እባ በረ አሬ ት መድረሳቱን መድረሳት ክቴ። በስ ጊጋት መአ። ሄሬራ ድርማት መአ። ክትማት መአ። ባካይ ያኒ መድረሳት ክቴ። እንቲ መድረሰቱን አሬ ካሰተን አሬ ከሳን ተግተግባርርቲታይ እዲ ወአደሚብ ና ሶነዬ ብከትየክ ኦውነ አሬ ስኒቲተ ናት ጠይማ ናን ትክትባ እንድዬ ብከትየክ ሀንን አስተኔብየታ አግድርኒ። ኤን እከትየ ብሰቢ ሀንን በስ ወሃል እርህታይ ቴፍዬባ ት መድረሳት ባብ አሬ፣ አማግ ኔፌ። እንቲ መድረሳት ባብ ንሽሽ ቦብዬ ብከትየክ ሀንን ንሽ ቦቢ ወት መድረሳት ባብ አሬ አስተቶን እብዬ ብከትየክ ሀንን ገደመምነዬ ታይ። ንከቲ። ገደመምተ አሬ ጣዊሚ ብትገደመመየ ብከትየ ክገደመምተ። ኤን ከትየ ብሰቢ በራክነ ትጅሃቲ ሶክነ ሬድዮ ሰእዮቢ ብትብዳየተ በርናምጅ አሬ በራብ ኤፊ ያኔ ጥቅዋ በቶቶን ያኔ ሶየቲት አሬ ኦምሂን ኦና የኤቲቶን ያኔ በርናምጄ ቶን ትፈታኔ ታይ አሰሪው። ናናት ትንድዬ ብቀትየክ ወሃሎን አብየ ቅርታይ ጤፍዬ። በሩካ ጠብዓን መራስዋ ወእን በርናምጄን ሽብብቲ ቶን አሬ ገደምተየ ታ አሬ አሰሪው። እሰቡ ናናት ትንድዬ ብቀትየክ ህንን ተጥዊር ኤኔን አሬ ያኔ አብየክ ብትጋሜም። ወሀንን ወሃል አረ አብየክ ብትጋሜም። ወሃል ኡን ኡግና ያኔ ላጂ ኤኔና ላጂ ውስሙ ኬርኪ በሪ። ውስሙ አማጉ። ላጂ ሀይነ ክቴ። ላጂ ትከትዬ ቦዶር በሩካ ጠብዓን አማግ ሃል ሆግ ኢፌት ቶነ ትክተኘ ታተ በሪ። ላጂ መድረሳት ክታይ ዳይት ወዳይት መፋሀማ ክይሃይና። እን በርናምጅ ንአን በስ ኤን እከትዬ ብሰቢ ሀንን ካሰተን አሬ በራክና ቶን ትሽቦቢነ ታይ ቶን ትሰሪውነ ታይ አሰሪው። በራክና ኢንሻአላህ አላይ ብባረክ ሆግና አላይ ብገገደም ሆግና። ኤን እከትዬ ብሰቢ ሀንን አስትብንዲ ነትብንዲ በሬሶክ ሀንን ነሀይሲ በሬሶክ ንትገሪብ በሬሶክ አሬ ሱር መሪኔቤ። ኤን እከትዬ ብሰቢ በራክ አላይ ኢንሻአላህ ትደኛቶክና ብባረኪ ወካሰተን ላጅኢን አላ መሳክሬ ቤፊብ ኤርትርያይ አማግ ሃል ሆን ኤፍዬ ብሰቢ መድረሳት ባብ ቢከታ ዌር ቢከታ። ኮይስ፣ ባረከላሁ ፊክ። ኤን፣ አከን አነጣ ዌር ሱአል ቶቀ በርዬ በሬ መስተሽፋ ይሰቢ በርናምጄ አሬ መስተሽፋ ከክ አየሽቴና ሀይ ያኒ መነደማት እኮ ግርሻ በኑ የውን ሆከን ወግርሻዬ አሬ ዳዊምቴና። ሙስተሽፋ። መክቱብ ርህታዬ ብከትዬ ጠበን ብሩከ አብዬ ከን ርህታይ ተ። መክቱብ ርህታዬ ብከትዬ ግርሻብ አኑ ያኒ ደዋብ ትበሪነ እየድንሆነ። ላኪን ግርሻብ አኑ ደዋብ ክም በርሀነ። ቅያደ እኔነ ወመስተሽፈ እኔነ አሬ፣ ያኒ መቸማ ወሸብ ወርትርያይ፣ ያኒ ሸልኪክ ሆይ እፊ። ደወው አይኒብ ሸልኩ። ወደወው አይኒብ ሸልኩ፣ ሸልክ ነፈራዬ በአሬ እንገድ። እንኤን ቅትዬ ብሰቢ መስተሽፋይ ባቢ ሐንን አማ አግኔ ፍዳይ ብክንሀ። እሰቡ ናናትት እንዴ ብከትዬ መስተሽፈ እኔነ አሬ፣ ያኒ ዳያ አይኒ አማግ አይኒ ኤን ከትዬ ብሰቢ ሐንን በስ ያኒ ዳይብ ሸጋምነየ ታይ ከትዬ ብከትዬ በራክነ ባረከማነ ቶን ትሽቦቢነ ታይ አሰሪው። መስተሽፈ እኔነ አሬ ያኒ ቢሃየ ብከትዬ ውሽ አብኪሀ። ላጅኢን ተክተክ እንኪ አማግሃል ዶርከ እድርንጋል ታአይኒ። እድር እድር እንኪ። ሐንን ጉዳ መሻክል ቶን ሐሰውያን ሄነ። ኤን እከትዬ ብሰቢ ሐንን እንሻላ ትበረከ ሆክነ ብዳቲ በሬክነ ውሃሎን ሽብብናት በራ ብኤፊን ያኒ እተንዲሞን በሬህነ ቶን ሶያና በሬህነ ቶን አፍሳና የእቲቶን እሽአብጎድ አሬ ያኒ እንቶ የእቲት ወሸብና ሃሊ ብኤፍየክ ከንቲት ተክተክ ጓርርቲት አሬ ቶን ብየድኔ ታይ አሰሪው። በራክ አረው ሃሉክነ ያኒ ዳይብ ገደመምታኒ ቴፊኔ ብሰቢ አላህ እንሻላ ብሱርርም ሆክነ አንዲ። ወመስኪ ቀረ በሬሶ ከንሪዌ ናናትት እንዴ ቀድሬክ ትመድረሰ እኔን አረ ጥልህጃ ሀይ አግሪናይኔ ፍየት ቱን ሀይን ክቴ። ወዐረቢዩ ድያደ ወዐረቢ ወእንግሊዚ ወዐረቢ ወእንግሊዚ ንሸቤ ብከትዬ ያኒ ዳይብ ኪክ ዳይብ አድርሲስ ያኒ ክያኖን ኤኘ ፈጅር ጊጌቲ ጠኒካ ውድህር ከትዬ ውሀድ ጋዳዲ ሸንጣቴን ሄቲት ሱጊም ጋዳዲ በሩክ መልዮን ትኒዋ አይሸ ትኒዋ አለ መልዮን ትኒዋ ኤኔነ ቁጠድ ኢቲት ህምኒት ናት ባቀቲብ ድበ ኤኖክ። በሩክ ናና ትእራነይ ከክ ሰክታነ እንድዬ ብከትዬ አነን አግሪነ የኖክ። በሩክ ጠናንት እንድየ እሰቡ ናነ ከትዬ ብከትዬ ቆምሂን ኦን አረ በራክነ ቶን ራቀብቴኔ ታይ አሰሪዋኒ። ወኦን ራቀቢኒ በረ ያኒ ጠብዐን በሩክ ትንድዬ ናይ ጠረ ኤፈሮዩ ቱንደ አሬ ራቀብቴ ብከትዬ ያኒ መራቀባ ዳይካት እባበ ጠብዐን ኪስኒ። አስት እንዲ፣ ነቲ እንዲ ሸጋሚኒ፣ በሬዮነ ሰቢ፣ በሬዮነ ታይ ሸጋሚኒ፣ አስቲ ወነቲ እንዲዬ ብሰቢ፣ ያኒ ወምር ኤኔ፣ ያኒ አስቲ እቤታ ቀድግርየ። ኤኔ ከትዬ ብሰቢ ከሳን፣ አሬ ትመድረሳት ባብ፣ አሬ ሆይ ሀዲድነ የታኒ በሪ ትመድረሳ ብታየ ብከትዬ ከንን ክንሀ። እላጂ አቶስማኒ ፍየ ውስም እላጂኒ ብሃየ ብን አግርየዮ። ኖብ አግሪነ የታነ ትርያይ ህርያይቱን ያኒ ህርያይት ክተ ጠበ ህርያይ ንምር ኔኒታይ 91 ያኒ ትርያይ ትትዮዳይት ውሸብ አኒሆከ ገማምጢሶ ህርያይትን ቤከ ዳይብ አየድኒ። ላኪን ሀነን ህርያይት ክተ ህርያይት ኒምርዬ ቢክትዬክ ያኒ ወጠኖን እሻት ላጅኢን ቀስብህነ። ኤን እከትዬ ብሰቢ ሀነን ምን ኦንዳም ኦን ድብሺኒ፣ ምን ኦንዳም ኦን ያኒ አማግሃል ሆይ ደንኢብ፣ ምን ኦንዳም ኦን አማግሃል ሆይ ትድአኔ ታይ አሰሪው አኒ። ናና ትትየድኔ ብከትዬክ ዲመ በራ በኪቲ ታይ ያኒ ኔውቲ ብሃት ቀንፍየ። እሰቡ ናና ትትንድዬክ ብሩክ ጠራ ጠምጠዬ ቦዶር ግደ ግሪ ፎራያ ሀነን ያኒ ኤን ኤክነ ከክ ሀዲድነይ ኤን ኤክነ በክ ባዲነ ኡንዳም ናጠ ካፒከ የንሆክ ኡንዳም ለካ ናጠ ካፒካየ ቢክትዬ እሰቡ እንቶ ሄ ኤኖስ ላጂ ናናቱ ወጠኖ ይሽተ ሀጦም ሂን ኦን አራህንን ናና ትትየኔ ብከትዬ አማግኔ ፍየ ብሰቢ ውህዳት ዲኢቲት ተክተከ ብክቲት ሂዳብ እንገቲት ተራጎድ እመይጎድ ባዲ ከሳን ሂዳብ ሸጋምነየታይ አሰሬው ኳ ወረባብ ካሰተን ትብዳውየቴ በርናምጅ አሬ ሬድዮ ሰዮቢብ ሐምድልላሂ ንማስዌ ቦዶር አሬ አክራብ አንፈርሄነ በራክነህን አላህ እንሻአላህ ትነስራወ ጣፍያወ ብያው ሆክና አነዲ ያኒ እብ ህልያ አነ ዳኢበ የድኔ ከትየክ መስኪክ አሬ ሻወ አንዲ። አንኡን ሀን በርናምጅ አላይሶ በሬሶክና ሬድዮ ሰእዮብ ወትብዳዊት በርናምጅ አኒ እን ሬድዮ ኦናይ ሐዲደኒ እሰቢ አወለን ወሸብ ጅዋ ቤፊ ወበራ ቤፊ፣ እን በህልየ ስናክርቲት አሬ እስናክርኒ ኢፊኔ ብሰቢ አሬ አኒ በርኤክ ባ ሐሚድ ከሰመን ካሰተን አሬ ሬድዮ ሰእዮብ ኤፊን ያኒ ንበርናምጅ ገደም ያኒ ኤፊኒ ሬድዮ ሰእዮብ ቢከታ ወትብዳዌቲ ቢከታነ። ሬባ ሐሚድ ሐሰመኘ ታይ ቀድግረን። እሰቡ ናናትት እንድየ ከትየክ አኒ ጠብዓን መረ ዋሕድ፣ ትንያቱ አክራ ረይሐመን ታይ። ናናትት እንድየክ በሬክነ ትብዳዌቲ ሐዲታኔ ብሰቢ ትብዳዌቲ እሽአቡን አሬ ኤምሲዌ ብሰቢ ጅዋብ ኤፊ ወበራ። ኮይስ፣ ባረከላሁ ፊክ። አነ ጋና እንድሆካ ናናትት እንድየ ብከትየክ፣ ሀይ ኡስባሉ ኡራው ቱ ኡግና ሀከክ ከቅየት ማአሻት ይብቴፊና። መነደመት ሂቴፊየ ቶክና፣ ያኒ ትርግ ትሴና፣ ሀንክ ናህሊነ ትሴና። አይወ፣ ትነደመት ኒዌቱን፣ ያኒ ትርጊ ሒሳቡ። ትርጊ በከ መለ ትርጋዬ ሀይኤን ሆነ። መለ ትርገ፣ መለ ትርገ ስኒቲት እትርጊብ ሀይኤን ሆነ። ኦትርግ ኦንጋልናይ ናት እስቶቢኔ ካከናኔ። አነን ድልም ሆን ኤፍየ ብሰቢ በራክና በሬክ ቢዲን ሆክና ካሰተን ሬድዮ ሰእዮብ ሀዲታነ ቴፊን ትብዳዌተ በርናምጅ ቢከታና ወተሃሴቲ ቢከታና እን በርናምጅ ንስናክር ኔፊ በራክና ሱር መሪት ሆን ትስቶቢኔ ታይ ወቶን ሀዲቴኔ ታይ አሰሪው ወላጅኢን ኤኔነር ውስሙ ላጅኡ ላኪን መድረሳት ቶን ትከትዬ ታይ ሀነን በራክነ አስቲ ትስቶቢኖን ታይ ቶን ያነ ካፍ ሆቴኔ ታይ ወቶን ሀዲቴኔ ታይ ደረብ ቶን ትከቲኔ ታይ አፈምሴኔ ቶን ታይ አሰሪው ወአኒ እንሻአላሂ በሬክነ እን በርናምጅ ትብዳውየቲ ሬድዮ ሰእዮብ ቶን ትፍድግኔ ብሰቢ በሬክነ በሐሚድ ከሰመን ኤን እከትየ ብሰቢ እንሻአላሂ አምሴናቲብ ወጠላክራቲብ ትድንያት ቶግነ ብሽሽቡብ አላሂ እንሻአላህ ወረመዳኒት በርካቲ አንዴ ሀንን ትመዐሻቱን ውትንዴናይ አማክቴፍ እሰቡ ናነ ትትንድየ ብከትየ አማገይቴፍ ሀንን ሸጋሜቲት ሀኤነየ ሸለክቱ ቱን ሀንን ክም ሀቶ ኤን እከትየ ብሰቢ ትመነደመህን ወደረቢሶ ሀይ እታይ ክታይ እን ትመነደመ ጋበላናት ሀንን ያነ ደረቦን ቶን ተከና ወሃሎን ቶን ተክተኒን ተአሰሪው ኡራው መድህኖክና። ኮይስ፣ ደህና እድህኒኔ እንሻአላህ አወል ሊብ በርናምጄን ሀላ ትማሱኔቡ ጠይኤን አሬ ጠይኒብ በርናምጄብ እንሻአላህ ቶክነ ገደማ አንዲ እንሻአላህ አሬ አን ያነ መቸማ ጅዋ ወበራብ ኤፊብ ላጂ ወኤሪትርያይ ማሱቲት ወጅው አብ ኤሪትርያይ ኤፊብ ውሸብ ማሱቲት አሬ ከስቴ እነ በርናምጅ ሀይሸ ጋምነየታይ አሰሪው ትነስራ አሬ ዲማ ሬድዮ ሰእዮብ ትብዳዌት በርናምጅ ብቲቀት። ጀር፣ ጀር፣ ጀር ቦሎ። ጀር፣ ጀር፣ ጀር ቦሎ። ወድ አብ ሾክ ኢልሐምል፣ ኢልሐምል፣ ጀር ቦሎ፣ ኬን ቦሎ። ወድ አብ ሾክ ኢልሐምል፣ ኢልሐምል፣ ጀር ቦሎ፣ ኬን ቦሎ። ጀር፣ ጀር፣ ጀር ቦሎ። ጀር፣ ጀር፣ ጀር ቦሎ። ወድ አብ ሾክ ኢልሐምል፣ ኢልሐምል፣ ጀር ቦሎ፣ ኬን ቦሎ። ወድ አብ ሾክ ኢልሐምል፣ ኢልሐምል፣ ጀር ቦሎ፣ ኬን ቦሎ። ሐሩና አብ ውዳይ። ሸባብና ትበገሶ ትበገሶ ከአሩና አብ ውዳይ። ህግያ ሐመቅቱ የሀው ወተቅበሎት ስካይ። ስላሕ ጹር ወቀለም ታሪክ ክተበ ብአድማይ። ሐተ ኒደ ህግያና ቀይድ ኒደ ወስናይ፣ ቀይድ ኒደ ወስናይ። ሐተ ኒደ ህግያና ቀይድ ኒደ ወስናይ፣ ቀይድ ኒደ ወስናይ። ጀር፣ ጀር፣ ጀር ቦሎ። ጀር፣ ጀር፣ ጀር ቦሎ። ወድ አብ ሾክ ኢልሐምል ኢልሐምል ጀር ቦሎ ኬን ቦሎ። ወድ አብ ሾክ ኢልሐምል ኢልሐምል ጀር ቦሎ ኬን ቦሎ። ጀር፣ ጀር፣ ጀር ቦሎ። ጀር፣ ጀር፣ ጀር ቦሎ። ወድ አብ ሾክ ኢልሐምል ኢልሐምል ጀር ቦሎ ኬን ቦሎ። ወድ አብ ሾክ ኢልሐምል ኢልሐምል ጀር ቦሎ ኬን ቦሎ። ለባቃዕ ዲብ ወደው ልትጻገም ለስነ ወለአኬ። ለባቃዕ ዲብ ወደው ልትጻገም ለስነ ወለአኬ። ወእንታ እግል አትአካይ ለትመክረሀት ትትሃጌ። ገበዩ ሐጸርከ ላመ ሐዘ እግል ኒዴ። ኢትጣዕም ሀገጊት ሕደግ ፍትኒት ኢዴ፣ ሕደግ ፍትኒት ኢዴ። ኢትጣዕም ሀገጊት ሕደግ ፍትኒት ኢዴ፣ ሕደግ ፍትኒት ኢዴ። ጀር፣ ጀር፣ ጀር ቦሎ። ጀር፣ ጀር፣ ጀር ቦሎ። ወድ አብ ሾክ ኢልሐምል ኢልሐምል ጀር ቦሎ ኬን ቦሎ። ወድ አብ ሾክ ኢልሐምል ኢልሐምል ጀር ቦሎ ኬን ቦሎ። ጀር፣ ጀር፣ ጀር ቦሎ። ጀር፣ ጀር፣ ጀር ቦሎ። ወድ አብ ሾክ ኢልሐምል ኢልሐምል ጀር ቦሎ ኬን ቦሎ። ወድ አብ ሾክ ኢልሐምል ኢልሐምል ጀር ቦሎ ኬን ቦሎ። እሊ ፋሽል ሲያሲ ዙዕ ገብአ አጽዋሩ። እሊ ፋሽል ሲያሲ ዙዕ ገብአ አጽዋሩ። ሀወት ምሉእ ሐዘቱ ሀይብ ምኑ ምጋሩ። ሸዐብ ቀራር ከልአዮም ሐዘት ጸብሑ ድራሩ። ጀር ቦሎ ክም ከልብ ናድድ ልግበእ ደፋትሩ፣ ናድድ ልግበእ ደፋትሩ። ጀር ቦሎ ክም ከልብ ናድድ ልግበእ ደፋትሩ፣ ናድድ ልግበእ ደፋትሩ። ኬረን ሰእዮብ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።